ສະບາຍດີ ສະຫວັດດີຄ່ະທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງນຸ່ງໜິງແຟມິລີເດີຄ່ະເດີ. ບໍ່ໄດ້ພໍ້ກັນຫຼາຍມື້ແລ້ວເນາະທຸກຄົນ, ບໍ່ມີເວລາຖ່າຍຄລິບ ເພາະວ່າໜິງໄດ້ໄປເຮັດງານຂ້າງນອກເນາະ ໄດ້ປະມານ 5 ມື້ເນາະທຸກຄົນ 5 ມື້. ມື້ນີ້ເປັນວັນຢຸດເນາະ ກໍເລີຍໄດ້ມາຖ່າຍຄລິບ ມາຊ່ອຍງານພໍ່ບ້ານຄືເກົ່າທຸກຄົນ. ຫຼັງຈາກທີ່ເຮົາໄດ້ໄປຜ່ານງານ 5 ວັນເນາະທຸກຄົນ, ມື້ນີ້ເປັນວັນຢຸດ ເພາະວ່າງານທີ່ໜິງເຮັດນະ ຢຸດທຸກວັນພຸດເນາະທຸກຄົນ. ງານທີ່ໜິງໄປເຮັດກໍຄືງານຂາຍໝາລ່າເນາະ, ໜິງເວົ້າຖືກບໍ່? ໝາລ່າເສສວນເນາະທຸກຄົນເນາະ. ໄດ້ຜ່ານມາ 5 ມື້ແລ້ວ ກໍໄດ້ຮັບເງິນທຸກສັບດາເນາະທຸກຄົນ, ເພາະວ່າເງິນອອກທຸກອາທິດເນາະ ວັນໜຶ່ງ 500 ເນາະທຸກຄົນ. ຫຼັງຈາກມື້ນີ້ບໍ່ໄດ້ເຮັດຫຍັງ ບໍ່ໄດ້ໄປເຮັດງານ ກໍເລີຍໄດ້ມາຊ່ອຍພໍ່ບ້ານເພິ່ນຫຍິບເສື້ອຄືເກົ່າ ມາຢູ່ໜ້າຈັກຄືເກົ່າເນາະທຸກຄົນ. ຕອນນີ້ພໍ່ບ້ານເພິ່ນເຮັດງານຄົນດຽວ ຢູ່ກັບລູກຊາຍສອງຄົນ, ເພິ່ນກໍບໍ່ຄ່ອຍມີເວລາໄດ້ຫຍິບຈັກດອກທຸກຄົນ, ແຕ່ວ່າງານມັນບໍ່ຄ່ອຍຫຼາຍເນາະ ກໍຄ່ອຍໆຫຍິບໄປ ແລ້ວກໍເອົາລູກໄປພ້ອມເນາະ. ແຕ່ລະມື້ເພິ່ນກໍຊິໄດ້ໄປສົ່ງໜິງໄປທຳງານເນາະ ປະມານທ່ຽງເຄິ່ງເນາະ ທ່ຽງເຄິ່ງ ແລ້ວກໍເລີກປະມານ 4 ທຸ່ມເຄິ່ງເນາະທຸກຄົນ. ເພິ່ນກໍໄປຮັບໄປສົ່ງເນາະ. ແຕ່ວ່າມື້ນີ້ເປັນວັນຢຸດ ກໍເລີຍໄດ້ມາຊ່ອຍງານພໍ່ບ້ານໃຫ້ມັນແລ້ວເນາະ. ງານປະມານ 100 ໂຕນີ້ແຫຼະເພິ່ນໄດ້ມາ. ງານທີ່ໜິງເຮັດກະສະບາຍຢູ່ທຸກຄົນ ບໍ່ຍາກ ງານບໍ່ໜັກເນາະ ງານບໍ່ໜັກ ແລ້ວກະບໍ່ຮ້ອນຫັ້ນນະທຸກຄົນ ເພາະມັນເປັນຄົວເຢັນເນາະ. ຮ້ານໝາລ່າມັນເປັນຄົວເຢັນ ບໍ່ແມ່ນຄົວຮ້ອນ ເພາະວ່າເພິ່ນໃຊ້ໄຟ ອັນເຕົາໄຟຟ້ານະ ບໍ່ໄດ້ໃຊ້ເຕົາແກັສເນາະ ເພິ່ນໃຊ້ເຕົາໄຟຟ້າຢູ່ໃນຫ້ອງແອເນາະ ກໍເລີຍແບບວ່າຢູ່ບໍ່ຮ້ອນປານໃດທຸກຄົນ. ງານເຮັດແຕ່ລະມື້ກະຫຼາຍຢ່າງຢູ່ເດ້ທຸກຄົນ ເພາະວ່າງານຂາຍອັນນີ້ເນາະ ວັດຖຸດິບ ຕຽມອຸປະກອນ ວັດຖຸດິບຫຼາຍໆເດ້. ແຕ່ວ່າມັນເປັນງານບໍ່ໜັກເນາະ ແຕ່ສຳລັບໜິງນະເຮັດໄດ້ ເພາະວ່າງານຫຍິບຜ້າໜິງກໍນັ່ງຢູ່ໝົດມື້ໝົດເວັນຢູ່ແລ້ວນະ ນັ່ງຕັ້ງແຕ່ເຊົ້າຈົນທ່ຽງຄືນເນາະ ງານຫຍິບຜ້ານີ້. ໄປເຮັດງານໂຕນີ້ກໍເລີຍແບບວ່າສະບາຍນະ. ໜ້າທີ່ທີ່ໄປເຮັດງານເນາະ ອັນດັບແລກກໍຄືເພິ່ນໃຫ້ຕຽມວັດຖຸດິບ ຕຽມຜັກ ແລ້ວກະຕຽມເຫັດໃສ່ຖົງ ໃສ່ຖົງ ຊັ່ງເປັນນ້ຳໜັກ ນ້ຳໜັກ ແລ້ວກະເອົາໄປແຊ່ຊ່ອງໄວ້ເນາະທຸກຄົນເນາະ. ແລ້ວກະຫຼັງຈາກທີ່ເຮົາຜ່ານງານຊຸດນີ້ມາແລ້ວ ກະຄືເຮົາກໍຕ້ອງມາຮັບອໍເດີ ຮັບອໍເດີທີ່ວ່າລູກຄ້າເພິ່ນສັ່ງມາຕາມແອັບ ແຕ່ລະແອັບເນາະທຸກຄົນເນາະ. ແອັບກະຫຼາຍແອັບໄດ໋ທີ່ເພິ່ນນັ້ນຮັບອໍເດີມາເນາະ. ແຕ່ໜິງນະຜ່ານໄປ 2 ມື້ເນາະ ເພິ່ນກະໃຫ້ໄປຮັບອໍເດີ ກະເລີຍແບບວ່າ ຕອນນີ້ເລີ່ມເຂົ້າໃຈແດ່ແລ້ວເນາະ ເລີ່ມເຂົ້າໃຈ ເພາະວ່າຕອນແລກກະຍັງງົງໆຢູ່ວ່າ ເຮົາຕ້ອງຕຽມຫຍັງ ຕຽມຫຍັງ ເພາະວ່າວັດຖຸດິບມັນໃສ່ນະຫຼາຍອີ່ຫຼີທຸກຄົນ. ຢ່າງໜຶ່ງ ຊຸດໜຶ່ງນະປະມານຢູ່ 10 ຢ່າງ ສຳລັບໜິງຄິດວ່ານະ ປະມານນີ້ 10 ຢ່າງເນາະ ແຕ່ຕ້ອງຊັ່ງນ້ຳໜັກທຸກຢ່າງ ເຮົາກໍຕ້ອງເບິ່ງ ເບິ່ງ ເບິ່ງ ແຕ່ວ່າເພິ່ນສອນໃຫ້ແບບເຂົ້າໃຈງ່າຍຫັ້ນນະທຸກຄົນເນາະ. ແລ້ວກໍຈະມີໜ້າທີ່ຕົ້ມ ຫຼັງຈາກທີ່ໜ້າທີ່ຮັບອໍເດີ ແລ້ວກໍຈະມີໜ້າທີ່ຕົ້ມອີກຄົນໜຶ່ງເນາະ ເພື່ອນຂອງໜິງໄປນຳກັນເນາະ ເພາະວ່າຕອນທີ່ເພິ່ນນັ້ນຮັບສະໝັກງານນະ ເພິ່ນຮັບຢູ່ສອງຄົນ ພໍດີໜິງກັບເພື່ອນກະບໍ່ມີງານ ພໍດີຕົກງານເນາະ ກໍເລີຍໄດ້ເຂົ້າໄປສະໝັກນຳກັນ ຄົນໜຶ່ງກໍໄດ້ຮັບອໍເດີ ຄົນໜຶ່ງກໍເປັນຄົນຕົ້ມເນາະທຸກຄົນ. ແລ້ວກະຖືວ່າຜ່ານໄປໄດ້ດ້ວຍດີເນາະ ມື້ນີ້ກະຢຸດພັກຜ່ອນ ກໍເລີຍໄດ້ມາຫຍິບຜ້າທຸກຄົນ. ງານຫຍິບຜ້ານີ້ກະຍັງບໍ່ທັນມີດອກທຸກຄົນ. ອັນນີ້ພໍ່ບ້ານເພິ່ນໄປເອົາຂ້າງນອກມາເຮັດນີ້ ຂ້າງນອກມາເຮັດປະມານ 100 ໂຕເນາະ. ໂອ້ ມາແຫຼະ ເອົ້າ ໄດ້ອະໄລ ຮະ ໄດ້ໆໆ ມາສະຫວັດດີປ້າລຸງກ່ອນ ປ້າລຸງໄມ່ເຫັນຫຼາຍວັນ. ຄຸນຍາຍໃຫ້ມາ. ອໍ ຄຸນຍາຍໃຫ້ເຫລອ? ອຸ້ຍ ຂອບຄຸນຄັບຍັງ? ສະຫວັດດີຄັບກ່ອນ. ຮະ? ສະຫວັດດີຄັບກ່ອນ ນີ້ໆໆ ສະຫວັດດີຄັບກ່ອນ. ສະຫວັດດີຄັບຜົມ. ສ່ວນພີ່ເພິ່ນກໍໄດ້ໄປເຮັດງານແລ້ວເນາະ ພີ່ເພິ່ນກໍໄດ້ ໄດ້ໄກ່ໄປທອດ. ໂອ້ ໂອ້ ເອົາໄປກິນ ເອົາໄປກິນ. ຢາກກິນເຂົ້າແຫຼະ ດຽວແມ່ປ້ອນ. ສະຫວັດດີຄັບ ເດີນຜ່ານດີກວ່າ. ມານີ້ ຜ່ານກັນ ຊິຖາມນີ້ ມາສະຫວັດດີປ້າລຸງກ່ອນ. ສະຫວັດດີຄັບ. ເປັນໃດເຮັດງານ? ເຮັດງານເອົາລູກ ຢ່າລົງມາ. ເມື່ອຍຢູ່ຫວາ? ເມື່ອຍຊິ ເມື່ອຍຊິ. ແຕ່ວ່າມື້ນີ້ຢຸດ ໄດ້ມາຊ່ອຍງານເນາະ ທຳງານ. ໂດຍ ເພາະວ່າເຮົາຍັງບໍ່ທັນຊິນ ຍັງບໍ່ທັນຊິນ ຈັກໜ້ອຍກະຊິນເອງ ຊິນໄປແລ້ວກະມັນກະຊິລົງໂຕດອກເນາະ. ແມ່ນ. ເພາະວ່ານີ້ກະຜ່ານມາ ເລີ່ມແລ້ວ ຜ່ານມາ 5 ມື້ແລ້ວ. 5 ວັນແລ້ວ. ລູກຊາຍກະຢູ່ກັບພໍ່ກະທ່ຽວແຕ່ແອວຢູ່ ທ່ຽວແຕ່ແອວພໍ່ ໄປຮັບແມ່ ໄປຮັບແມ່ ໄປຮັບແມ່ຢູ່. ມີແຕ່ຢາກໄປຮັບແມ່ ໄປເປົ່າຜົມກ່ອນໄປ. ດຽວແມ່ຊິປ້ອນເຂົ້າ ດຽວປ້ອນເຂົ້ານ້ອງຄິນກ່ອນເນາະ. ມື້ນີ້ກະຊິຂໍໂຕກ່ອນມາແຈ້ງເນາະ ບໍ່ໄດ້ລົງຄລິບໄປຫຼາຍມື້ ກະຢ່າຟ້າວລືມກັນເດີ ຝາກຕິດຕາມເປັນກຳລັງໃຈກັນຕໍ່ໄປເນາະທຸກຄົນເນາະ. ມື້ນີ້ກະຂໍຕົວລາກ່ອນຄ່ະ ສະບາຍດີ. ສະຫວັດດີຄັບກ່ອນ ສະຫວັດດີຄັບກ່ອນ. ນີ້ ຢາກກິນໄກ່ ຢາກກິນໄກ່ຢູ່.